ບໍ່? ສະຫວັດດີຈ້າທຸກຄົນ ກະຫາຕື່ນນອນເດີພີ່ນ້ອງເດີ ຕອນນີ້ກໍກຳລັງຈະເດີນທາງໄປທຳບຸນນະຈ໊ະທຸກຄົນຂາ ມີຂ່າວດີມາບອກພີ່ບອກນ້ອງເດີຈ້າ ດຽວລໍຄົນເຂົ້າມາກ່ອນ ດຽວຊິບອກຂ່າວດີຄ່ະພີ່ນ້ອງຂາ ຈະພາໄປກິນຮ້ານອາຫານທະເລ ໃຊ່ ມາ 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 ດຽວຈະບອກຂ່າວດີນະຄະ ມີຂ່າວດີມາລາຍງານບອກພີ່ບອກນ້ອງເດີຈ້າ. ຕອນນີ້ກໍກຳລັງຈະເດີນທາງໄປທຳບຸນທຸກຄົນ ກຳລັງອອກຈາກບ້ານ ສະຫວັດດີຈ້າ ສະຫວັດດີຈ້າ ວັນນີ້ມີຂ່າວດີມາບອກກັບທຸກຄົນນະຄະ ທຸກຄົນຂາ ແມ່ຜູ້ໃຫຍ່ປູນາໄປເຊັກເງິນແລ້ວຄ່ະ ເງິນຢູທູບກ້ອນແລກເຂົ້າແລ້ວນະຄະ ທຸກຄົນຂາ ກໍເລີຍມາເຮັດໄລຟ໌ຂອບຄຸນພີ່ຂອບຄຸນນ້ອງ ພີ່ນ້ອງເອີຍ ເງິນອັນຢູທູບອັນເຮັດມາຕັ້ງວ່າຫຼາຍເດືອນພີ່ນ້ອງ ເຂົ້າແລ້ວກໍຫາເຂົ້າກ້ອນແລກພີ່ນ້ອງ ໄປເຊັກເບິ່ງຫັ້ນ ກໍຂອບຄຸນພີ່ຂອບຄຸນນ້ອງເດີຄ່ະ ຕອນນີ້ກຳລັງຈະເດີນທາງໄປທຳບຸນທຸກຄົນ ທີ່ສານພັນທ້າຍນໍລະສິງ ເຮົາກໍຈະໄປທານຂ້າວ ກໍເລີຍມາໄລຟ໌ບອກພີ່ບອກນ້ອງຈ້າ. ຂອບຄຸນຫຼາຍໆເດີ ຜູ້ໃດທີ່ຕິດຕາມພີ່ນ້ອງ ເປັນແນວໃດງານລະບຽບໄອ້ວັດທະສິນ ເອັກມິສແກນຫັ້ນ ຂ້ອຍໄດ້ໄປເບິ່ງມື້ດຽວພີ່ນ້ອງ ຂ້ອຍບໍ່ໄຫວ. ໄປທາງໃດເນາະບັດນີ້? ທາງນີ້. ເຂົ້າມາແລ້ວຝາກກົດໄລກົດແຊຄ່ະ ກຳລັງເດີນທາງໄປທີ່ສານພັນທ້າຍນໍລະສິງນະຄະທຸກຄົນ ວັນນີ້ ເມື່ອຍ ຂ້ອຍອາດຊິເປັນລົມເດີພີ່ນ້ອງເດີ ຕາມໝໍລຳຫຼາຍຫັ້ນ ຫາຍໃຈກໍບໍ່ທົ່ວທ້ອງ ນອກພີ່ນ້ອງ ງານໄອ້ລະບຽບວັດທະສິນ ເອັກມິສແກນ ໄດ້ໄປມື້ແລກມື້ດຽວ ມື້ສອງມື້ສາມມາໄປບໍ່ໄຫວຈ້າ ຕ້ອງຂໍໂທດຂໍອະໄພກັບພີ່ກັບນ້ອງເດີ ມື້ນີ້ຫາຢູ່ບາງປະກົງນີ້ ມື້ນີ້ຫາເຂົາເຈົ້າວ່າຊອດແຈ້ງນີ້ 50-50 ຢູ່ນີ້ຕອນນີ້ຫັ້ນ ໄປດີຫຼືບໍ່ໄປດີພີ່ນ້ອງເອີຍ. ກົດໄລກົດແຊແດ່ຄ່ະ ກຳລັງຄິດຢູ່ວ່າຊິໄປບໍ່ ເພາະມື້ອື່ນກໍວັນຢຸດ ຄັນໄປເຈົ້າຊອດແຈ້ງຂັບລົດໄປນີ້ ຢ້ານຂັບລົດກັບມາບໍ່ໄຫວຕອນນີ້ຫັ້ນ ເລື່ອງຂອງເລື່ອງພີ່ນ້ອງເອີຍ ເປັນຄົນທີ່ແບບຂັບລົດໄລຍະທາງໄກໄມ່ຄ່ອຍໄດ້ທຸກຄົນ. ໂອ້ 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 ຖາມມາ ເມື່ອວານກໍຫາມໂອວັນຕິນຫົກໃສ່ ເອົາເຫລອ? ເຂົ້າມາແລ້ວຝາກກົດໄລກົດແຊເປັນກຳລັງໃຈດ້ວຍນະຈ້າ ມີຂ່າວດີມາບອກພີ່ບອກນ້ອງເດີ ກໍຂອບຄຸນຫຼາຍໆທີ່ພີ່ນ້ອງພີ່ນ້ອງຕິດຕາມໃຫ້ກໍດີພີ່ນ້ອງເອີຍ ໄດ້ແລ້ວ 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 ໄດ້ເງິນຢູທູບກ້ອນແລກແລ້ວຈ້າ ກໍມາໄລຟ໌ບອກພີ່ບອກນ້ອງ. ແມ່ ພີ່ເຟສອະ? ຢູ່ຂ້າງຫຼັງລູກ ເອົາປູເກັບໄວ້ຂ້າງຫຼັງ. ເຂົ້າມາແລ້ວຝາກກົດໄລກົດແຊດ້ວຍນະຄະ ອັນຂ້ອຍຫາຊິເລົ່າສູ່ຟັງພີ່ນ້ອງ ອີເມວຫັ້ນ ສົ່ງມາວັນທີ 25 ຂ້ອຍກະຖ້າແຫຼະເນາະ ເງິນຄືບໍ່ເຂົ້າ ເງິນຄືບໍ່ເຂົ້າ ເພິ່ນວ່າ ຫຼັງຈາກວັນທີ 25 ຊິເລົ່າສູ່ຟັງພີ່ນ້ອງ ກໍເລີຍໄປເຊັກກັບທະນາຄານບັດນີ້ ພໍໄປເຊັກກັບແບັງທີເນີ້ຍ ແບັງກໍເຊັກໃຫ້ ອີເມວສົ່ງມາວັນທີ 25 ເງິນນະເຂົ້າຕັ້ງແຕ່ວັນທີ 23 ພີ່ນ້ອງເອີຍ ຍັງວ່າ ຂ້ອຍກໍເລີຍ ເອົ້າ ກໍເຫັນເມວມັນມາວັນທີ 25 ເນາະພີ່ນ້ອງເນາະ ເຮົາກໍຕ້ອງເບິ່ງຫຼັງຈາກວັນທີ 25 ເພິ່ນວ່າ ຫຼັງຈາກວັນທີສົ່ງເມວ ເຮັດຈັ່ງໃດເງິນເຂົ້າກ່ອນພີ່ນ້ອງ ກ່ອນເມວຊິສົ່ງມາອີກບັດນີ້ ກໍຂອບຄຸນພີ່ຂອບຄຸນນ້ອງເດີຈ້າ ເຖິງແມ້ຊິເປັນເງິນບໍ່ຫຼາຍກະພໍໄດ້ຄ່ານ້ຳມັນໄປເບິ່ງໝໍລຳເນາະພີ່ນ້ອງເນາະ. ຄັນແມ່ນອັນພີ່ນ້ອງຊິເລົ່າສູ່ຟັງ ຄັນແມ່ນລະຖືກເລກ ເພາະວ່າເລກທ້າຍອະສວຍມາກທຸກຄົນ ໄດ້ຍອດເງິນເທົ່າໃດ ຄັນແມ່ນອັນເຊັກກ່ອນ ຮູ້ກ່ອນວ່າຍອດເງິນເຂົ້າໃຫ້ ກໍຊິໄປຊື້ ກໍຊິໄດ້ຢູ່ໃນ 08 ພີ່ນ້ອງ ເພາະວ່າໄດ້ທັງໝົດນະ 10,088 ບາດ. ເຮັດມາເກືອບປີພີ່ນ້ອງເອີຍ ພໍໄດ້ຄ່ານ້ຳມັນລົດໄປເບິ່ງໝໍລຳ ກໍເລີຍວ່າຂ່າວດີມາແຈ້ງພີ່ແຈ້ງນ້ອງເດີ ຂອບຄຸນຫຼາຍໆເດີ ຜູ້ໃດເບິ່ງຄົງເບິ່ງຄລິບໃຫ້ກໍດີທາງຢູທູບຫັ້ນ ບໍ່ວ່າທາງຢູທູບ ບໍ່ວ່າທາງເຟສບຸກ ພີ່ນ້ອງ ຂອບຄຸນຫຼາຍໆ. ອັນນີ້ກໍມາຂ່າວດີມາປະຊາສຳພັນບອກພີ່ບອກນ້ອງ ອັນນີ້ແຫຼະຄ່ະ ໄອ້ຄຳວ່າກຳລັງນ້ຳໃຈ ການທີ່ມີພີ່ນ້ອງມີກຳລັງ ມີນ້ຳຈົງນ້ຳໃຈ ເບິ່ງຄົງເບິ່ງຄລິບໃຫ້ ມັນກໍຊິມີລາຍໄດ້ໝ່ອງນີ້ແຫຼະພີ່ນ້ອງ. ເວົ້າຢູ່ສະເໝີ ບໍ່ຂໍເງິນບໍ່ຂໍທອງຜູ້ໃດເດີ ວ່າເຂົາກໍໄດ້ເບິ່ງຄລິບໃຫ້ແດ່ຊະດອກ ກໍໄດ້ພໍຄ່ານ້ຳມັນໄປເບິ່ງໝໍລຳຢູ່ພີ່ນ້ອງເອີຍ ໝົດຫຼາຍກວ່າຫັ້ນຢູ່ ຄ່າເບິ່ງໝໍລຳກໍກະຢ່າມັນດອກ ໄດ້ຄືນມາຈັກໜ້ອຍກໍຍັງດີ. ໂອ້ຍ ກົດໄລຂ້ອຍແດ່ພີ່ນ້ອງ ກົດຫົວໃຈຂ້ອຍແດ່ ຜູ້ໃດເບິ່ງນີ້ກໍດີ. ອັນນີ້ມາບອກພີ່ບອກນ້ອງ ມາບໍ່ຍາວ. ແຕ່ງານເອັກມິສແກຣນ ໂອ້ຍ ຂ້ອຍມັກແຮງ ລູກຊາຍຂ້ອຍພີ່ນ້ອງ ສີຊົມພູຫັ້ນ ຄືຫຼໍ່ຄັກຫຼໍ່ແນ່ແທ້ລະ ຊຸດນີ້ກໍດີ ຫຼໍ່ແບບໃສໆຫັ້ນນະ. ອັນນີ້ລະເຂົາວ່າຄົນໜ້າຕີ ແລ້ວບັດນີ້ຊິມາເລົ່າສູ່ຟັງພີ່ນ້ອງ ບໍ່ໄດ້ເລົ່າ ໄລຟ໌ສົດສູ່ພີ່ນ້ອງຟັງເນາະ ອັນງານເອັກມິສແກຣນນະ ມື້ແລກກະຊິເລົ່າສູ່ຟັງ. ພໍເຂົາທຳການສະແດງເສັດໃຊ່ໄໝ ພໍເຂົາທຳການສະແດງເສັດປຸບ ບັດນີ້ຂ້ອຍກໍຍ່າງລົງມາເອົາລົດກັບໝູ່ຂ້ອຍເນາະ ບັດນີ້ພີ່ນ້ອງເນາະ ຍ່າງມາເອົາລົດກັບໝູ່ຂ້ອຍ ບັດນີ້ລົງມາເຈີລູກຊາຍຄ່ະ ເຈີເຕົ້າຢອງຄ່ະພີ່ນ້ອງຄ່ະ. ນ້ອງກໍລົງມາພໍດີ ກໍເລີຍຍົກມືໂບກທັກທາຍກັນຫັ້ນນະ. ໂອ້ ປົກກະຕິຂ້ອຍຊິບໍ່ເປັນຄົນທີ່ບໍ່ຍອມແພ້ຫຍັງເດີພີ່ນ້ອງເດີ. ງານເອັກມິສແກຣນນີ້ ປົກກະຕິຂ້ອຍຊິບໍ່ຍອມແພ້ ແຕ່ລອບນີ້ຂ້ອຍບໍ່ໄຫວອີ່ຫຼີພີ່ນ້ອງ. ຂ້ອຍໄປຂ້ອຍຮູ້ເລີຍວ່າ ຈຸດຈົບຂ້ອຍຕ້ອງຢູ່ຕົງໃດຫັ້ນນະ. ຂ້ອຍກໍເລີຍບອກໝູ່ຂ້ອຍວ່າ ຂໍພັກ ຂ້ອຍນອນຫາຍໃຈບໍ່ທົ່ວທ້ອງພີ່ນ້ອງ ຂ້ອຍໄປຫຼາຍຫັ້ນນະ. ຂ້ອຍກໍຢ້ານຂ້ອຍຕຸຍເນາະ. ເຂົ້າມາລະກົດໄລກົດແຊກົດຫົວໃຈໃຫ້ແດ່ຈ້າ. ຄືນນີ້ໄປບໍ່ເນາະ? ກຳລັງຄິດຢູ່ເດີ 50-50 ເດີ ຄືນນີ້ເດີ ເຂົາວ່າຊອດແຈ້ງ. ບໍ່ເປັນຫຍັງດອກ ຄືນນີ້ຕັດສິນໃຈເດີ ກໍຂັບລົດຕາມໄປທັນ ເຂົາເຈົ້າຊອດແຈ້ງພີ່ນ້ອງ ບໍ່ຕ້ອງຟ້າວ. ໄປເອົາຊ່ວງເຕີຍລາ ໄປຊ່ວງລຳເລື່ອງກໍໄດ້ພີ່ນ້ອງ. ບາງປະກົງເຂົາເຈົ້າວ່າຊອດແຈ້ງ ບໍ່ແມ່ນບໍ? ມີເວລາອີກເຍອະ. ຕັດເຂົ້າໄປນີ້ກໍແປັບດຽວດອກ ບາງປະກົງບໍ່ໄກດອກ ໄປແຕ່ທາງຂ້ອຍນີ້ ຂຶ້ນທາງດ່ວນໄປເລີຍ. ກຳລັງຄິດຢູ່ ດຽວຊິໂທຫາໝູ່ຢູ່ ໝູ່ນີ້ສະແຕນບາຍຕະຫຼອດເວລາ ໝູ່ຫັ້ນ. ແຕ່ຕອນນີ້ຄືໄປເຮັດບຸນກ່ອນພີ່ນ້ອງ ທຳບຸນທານຂ້າວ. ພາຫຼານໂຕແສບສອງຄົນໄປກິນເຂົ້າ ແລ້ວກໍໄປຫຼິ້ນຂອງຫຼິ້ນ. ໄປຫຼິ້ນຂອງຫຼິ້ນທີ່ໄຫນ? ກໍດູກ່ອນວ່າທີ່ໄຫນ ກໍໄປກິນຂ້າວຕົງທີ່ທຽນທະເລໄງລູກ. ດຽວໄປຮັບໄອ້ຕົວແສບໄປຫຼິ້ນຕົງນັ້ນໄງ. ຫຸ່ນຫຼາຍກະນອນຍິ້ມຢູ່. ຄັນວ່າໄປຫຼິ້ນຂອງຫຼິ້ນພີ່ນ້ອງ. ເຂົ້າມາຈ້າ ກົດໄລກົດແຊເປັນກຳລັງໃຈໃຫ້ແດ່ເດີຈ້າ. ມີຂ່າວດີມາບອກ ປະຊາສຳພັນອີກລອບໜຶ່ງເດີ ພີ່ນ້ອງເຂົ້າມາກໍດີ. ກໍມາບອກພີ່ບອກນ້ອງ ມາຂອບຄຸນພີ່ຂອບຄຸນນ້ອງເດີ ໄລນີ້ເດີ. ຂອບມົກຂອບໃຈຫຼາຍໆ ທີ່ເບິ່ງຄລິບໃຫ້ ທີ່ກົດຕິດຕາມໃຫ້ ບໍ່ວ່າຊ່ອງທາງໃດໆ. ແຕ່ຕອນນີ້ຊ່ອງທາງຢູທູບ ອັນປະສົບຜົນສຳເລັດແລ້ວ ກໍຄືມີລາຍໄດ້ເຂົ້າແລ້ວເດີພີ່ນ້ອງເດີ ເງິນກ້ອນແລກເຂົ້າແລ້ວ. ກໍຂອບມົກຂອບໃຈກັບພີ່ກັບນ້ອງຫຼາຍໆເດີ ທີ່ກົດຕິດຕາມໃຫ້ ທີ່ຮັກທີ່ແພງ ທີ່ເບິ່ງຄົງເບິ່ງຄລິບໃຫ້ ຜູ້ໃດເບິ່ງໃຫ້ກໍດີ. ເງິນກໍເຂົ້າແລ້ວພີ່ນ້ອງເອີຍ ພໍໄດ້ຄ່ານ້ຳມັນໄປເບິ່ງໝໍລຳ ໄດ້ຄ່າບັດຄ່າຕົວຈ້າ. ເຮັດຈັ່ງໃດຊະ? ສະຫວັດດີນະຄະທຸກຄົນ ສະຫວັດດີນະຄະທຸກຄົນຄ່ະ ສະຫວັດດີຈ້າ. ເອື້ອຍໄພໂທມາແປັບໜຶ່ງ. ສະຫວັດດີຈ້າ ສະຫວັດດີຈ້າ. ເອື້ອຍໄພໂທມາພີ່ນ້ອງແປັບໜຶ່ງ. ສະຫວັດດີຈ້າ ສະຫວັດດີຈ້າ ມີຂ່າວດົງຂ່າວດີມາບອກພີ່ບອກນ້ອງເດີ. ເງິນເດືອນຢູທູບກ້ອນແລກກໍເຂົ້າແລ້ວຈ້າທຸກຄົນຄ່ະ. ໂອ້ຍ ແປັບໜຶ່ງ ກຳລັງຂັບລົດພີ່ນ້ອງ ໂທລະສັບພ້ອມບັດນີ້ ໂອ້ຍ. ສະຫວັດດີທຸກຄົນຄ່ະ ສະຫວັດດີຄ່ະ. ຕອນນີ້ກຳລັງເດີນທາງພີ່ນ້ອງ ກຳລັງເດີນທາງ ກຳລັງເດີນທາງໄປວ່າທີ່ໄອ້ສານພັນທ້າຍນໍລະສິງ ແລ້ວກໍຈະຮັບຫຼານ ແລ້ວກໍຈະໄປທານຂ້າວກັນທີ່ທຽນທະເລນະພີ່ນ້ອງ. ພາຫຼານອອກໄປຊົມວິວ ຊົມວົງຊົມວິວມື້ນີ້ຫັ້ນ. ເຂົ້າມາພີ່ນ້ອງ ເຂົ້າມາ ເຂົ້າມາ ກົດໄລກົດແຊກັນເດີຈ້າ. ໂອ້ຍ ຜ່ານຫໍພີ່ນ້ອງຂ້ອຍແລ້ວພີ່ນ້ອງ ອັນນີ້ຍັງບໍ່ຕື່ນຢູ່ຫໍພີ່ນ້ອງ. ບໍ່ລົບກວນມັນດອກ. ກຳລັງເດີນທາງໄປທີ່ສາມພະໄທ ອາດຈະເພິ່ງອອກໄປພີ່ນ້ອງ ຊິມາເລົ່າເລື່ອງບາງປະກົງ. ເອົາ ວ່າໄງຕາ? ແກຈະໃຫ້ ແກຈະມາຮັບໄອຄອນໄໝ ຫຼືວ່າຍັງໄງ? ฉัນກຳລັງວ່າຈະກັບ ນີ້ ฉัນກຳລັງເຂົ້າໄປເນີ້ຍ. ອໍ ໂອເຄ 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 ฉัນກຳລັງວ່າ ສະຫວັດດີຈ້າ ສະຫວັດດີຈ້າ. ຜູ້ໃດເຂົ້າມາທີຫຼັງຫາຍັງບໍ່ຮູ້ເນາະ ອັນນີ້ຂໍເວົ້າອີກລອບໜຶ່ງເນາະພີ່ນ້ອງເນາະ ກໍຂໍຂອບມຸກຂອບໃຈຫຼາຍໆເດີ ທີ່ພີ່ນ້ອງອັນກົດຕິດຕາມໃຫ້ ຜູ້ໃດກໍດີພີ່ນ້ອງ ທຸກຊ່ອງທາງ ປູນາພາເພີນພີ່ນ້ອງເອີຍ ພິມເຂົ້າໄປ ຜູ້ໃດຍັງບໍ່ໄດ້ກົດຕິດຕາມກໍຝາກກົດຕິດຕາມແດ່ ກົດໄລກົດແຊໃຫ້ແດ່ ຜູ້ໃດເຫັນແລ້ວກໍຂໍຄວາມຮັກຄວາມແພງຈາກພີ່ຈາກນ້ອງແດ່ເດີຈ້າ. ເງິນກ້ອນແລກເຂົາແຫຼະພີ່ນ້ອງເອີຍ ເພື່ອຊິໄດ້ຫັ້ນລະ ຕ້ອງສູ້ອີ່ຫຼີເດ້ພີ່ນ້ອງເອີຍ ເຮັດແບບ ຄິດເອົາພີ່ນ້ອງ ຕັ້ງແຕ່ມິສແກນ ຕັ້ງແຕ່ປະກວດມິສແກນໄທແລນນະ ເອົາ ຂ້ອຍເລີ່ມເຮັດແບບຈິງຈັງອະພີ່ນ້ອງ ແລ້ວກໍຕາມລະບຽບວັດທະສິນມານີ້ ເພື່ອຊິໄດ້ເງິນຢູທົງຢູທູບ ໂອ້ຍ ໄປຄັກໄປແນ່ພີ່ນ້ອງເອີຍ. ບັດນີ້ກໍເລີຍວ່າ ມາໄລຟ໌ຄຸຍ ໄລຟ໌ບອກພີ່ບອກນ້ອງກ່ອນ ຂອບຄຸນພີ່ຂອບຄຸນນ້ອງທຸກຊ່ອງທາງກ່ອນວ່າ ເພາະ FC ຂ້ອຍຫາ ບໍ່ວ່າຢູ່ທາງເຟສບຸກ ບໍ່ວ່າຢູ່ທາງຢູທູບ ບໍ່ວ່າຢູ່ທາງໃດກໍເປັນ FC ກຸ່ມເດີມຫັ້ນນະເນາະ. ແມ່ໆທຸກຄົນກໍໄປຕິດຕາມຂ້ອຍທຸກຊ່ອງທາງຫັ້ນນະ ຂ້ອຍກໍເລີຍຂອບມຸກຂອບໃຈຫຼາຍໆເດີ. ຕອນນີ້ກຳລັງເດີນທາງໄປທີ່ສານພັນທ້າຍນໍລະສິງຈ້າທຸກຄົນ. ເດີນໄປສານພັນທ້າຍນໍລະສິງ ເພາະວ່າພີ່ຊາຍຂາຍຂອງຢູ່ຕົງນັ້ນນະຄະທຸກຄົນຂາ ແລ້ວກໍຈະໄປຮັບຫຼານ ແລ້ວກໍຮັບຫຼານເສັດປຸບ ແລ້ວກໍຈະມາພາຫຼານໄປທານຂ້າວ ເພາະຕົງຮ້ານອາຫານນະ ມັນຈະມີຂອງຫຼິ້ນເດັກ ໃຫ້ເດັກນ້ອຍມັນໄປຫຼິ້ນ ຂ້ອຍກໍຊິນັ່ງກິນເຂົ້າ ສັ່ງເຂົ້າມາໃຫ້ຫຼານກິນຫັ້ນນະ. ຢາກຫັ້ນນະພີ່ນ້ອງ ບໍ່ແມ່ນຫຍັງ ມື້ນັ້ນຫາສັ່ງຫຼາຍຢ່າງໂພດ ມື້ນີ້ຊິສັ່ງລົດລົງ ມື້ນີ້ຫາ ກະຊິໄປສະຫຼອງຫັ້ນນະພີ່ນ້ອງເອີຍ ສະຫຼອງຄວາມສຳເລັດພີ່ນ້ອງ ເງິນຢູທູບເຂົ້າກ້ອນແລກແລ້ວ ເຫັນເປັນໂຕເງິນແລ້ວ ເປັນໂຕທອງແລ້ວ. ນີ້ແຫຼະ ຫຼາຍໆຄົນບາງທີນະ ອາດຈະມອງວ່າແມ່ຜູ້ໃຫຍ່ປູນານີ້ຄືໄປແບບໄມ່ເອົາງານເອົາການ ນີ້ແຫຼະມັນຄືງານຂອງຂ້ອຍພີ່ນ້ອງ ເປົ້າໝາຍຂອງຂ້ອຍທີ່ຂ້ອຍເຮັດຫັ້ນນະ. ຜັນຕົວມາເປັນຢູທູບເບີ ຜັນຕົວມາເປັນອັນເນີ້ຍ ໂພສທຸກຊ່ອງທາງນີ້ກໍຍ້ອນແບບນີ້ແຫຼະພີ່ນ້ອງ ມີເປົ້າໝາຍ. ກໍຂອບຄຸນຫຼາຍໆເດີ ເວົ້າຈັກຮອບກໍຊິຂອບຄຸນພີ່ຂອບຄຸນນ້ອງນີ້ລະ ຖ້າບໍ່ມີພໍ່ແມ່ພີ່ນ້ອງທຸກຄົນນີ້ເຂົ້າມາກົດຕິດຕາມໃຫ້ ມາໃຫ້ກຳລັງໃຈ ມາໃຫ້ຄວາມຮັກຄວາມເອັນດູນີ້ ກໍບໍ່ມີຊຸມື້ນີ້ພີ່ນ້ອງ ບາດໜຶ່ງສະຫຼຶງໜຶ່ງກໍບໍ່ໄດ້ພີ່ນ້ອງ. ອັນນີ້ພໍ່ແມ່ພີ່ນ້ອງມາຮັກມາແພງ ຕິດຕົງຕິດຕາມຫັ້ນນະເນາະ ໃນຖານະ FC ເນາະພີ່ນ້ອງເນາະ. ອັນນີ້ກໍໃນຖານະ FC ໝໍລຳເນາະ ບໍ່ແມ່ນສິນລະປິນນັກຮ້ອງນັກຮ້ອງເດີ ຮ້ອງເພງບໍ່ເປັນຄືເຂົາ. ເອົາດີທັງໄປ ເອົາດີທັງທ່ຽວພີ່ນ້ອງ. ຮັກແພງຂ້ອຍກໍຮັກແພງຂ້ອຍໃນຖານະ FC ໝໍລຳເດີພີ່ນ້ອງເດີ ຂ້ອຍບໍ່ແມ່ນອັນນັກລົງນັກຮ້ອງພີ່ນ້ອງ ຂ້ອຍຮ້ອງລຳທຳເພງບໍ່ເປັນ. ຄັນຂ້ອຍຮ້ອງປຸບນີ້ ໝໍລຳເຂົາເຈົ້າຊິບໍ່ມີງານເຮັດ. ກໍບໍ່ແມ່ນຫຍັງ ຮ້ອງໄມ່ເປັນ ຮ້ອງລຳທຳເພງໄມ່ເປັນຄ່ະທຸກຄົນຂາ. ອັນແວ່ນຕານີ້ຫັ້ນ ພີ່ນ້ອງ ຊື້ມາ 3 ປີ 4 ປີ ນັບເທື່ອໄດ້. ຊື້ມາຈາກຍີ່ປຸ່ນ ໄປທ່ຽວຍີ່ປຸ່ນກໍເລີຍຊື້ມາພີ່ນ້ອງ ອັນນີ້ຫັ້ນ. ຊື້ມາແຕ່ດົນໆແລ້ວ ໄປທ່ຽວຍີ່ປຸ່ນຕັ້ງແຕ່ບໍ່ແມ່ນອັນ 3 ປີ 4 ປີທີ່ແລ້ວລະບໍພີ່ນ້ອງ ຕັ້ງແຕ່ກ່ອນໂຄວິດຫັ້ນນະ. ຫັ້ນລະ ກໍເລີຍຊື້ມາກໍນັບເທື່ອໃສ່ໄດ້ຄ່ະ ກໍເລີຍເອົາມາໃສ່ພີ່ນ້ອງເອີຍ. ມັນພໍເຂົ້າໜ້າໜາວນີ້ ໃຜບອກວ່າແດດມັນບໍ່ຈ້າ ແດດມັນຈ້າພີ່ນ້ອງ. ລະເວລາຂັບລົດປຸບລະແສງມັນສະທ້ອນຫັ້ນນະ ກໍເລີຍໃສ່ແວ່ນຕາເດີ ບໍ່ແມ່ນວ່າໃສ່ເສີມຄວາມຫຼໍ່ຄວາມສວຍເດີ ໃສ່ຂັບລົດແສງມັນສ່ອງຕາຄ່ະ. ເປັນຈັ່ງໃດ ຄືລິງຢູ່ບໍ່ພີ່ນ້ອງ? ຄືຢູ່ບໍ່ພີ່ນ້ອງ ໃສ່ແວ່ນຕາຫັ້ນ ໃສ່ແວ່ນຕາກັບບໍ່ໃສ່ແວ່ນຕາໃດຄືພີ່ນ້ອງ? ນີ້ເດ ຮອດສານພັນທ້າຍແລ້ວ ບັດນີ້ກໍຊິໄລ່ເບິ່ງໃຫ້ພີ່ນ້ອງເບິ່ງບັນຍາກາດ ວ່າສານພັນທ້າຍເປັນແນວໃດ. ດຽວໂທບອກ ເຮົາຈະເຂົ້າໄປໄໝ ຫຼືວ່າບອກແມ່ມາ ອອກມາສົ່ງທີ່ຟຣອນຕົງນີ້ດີກວ່າເນາະ? ໃຊ່ ຢາກໃຫ້ແມ່ມາສົ່ງຕົງນີ້ ແລ້ວກໍໄປແຕ່ງຕົວແລ້ວກໍໄປເລີຍ. ແບບນີ້ ເຈນ່າຈະໃຫ້ຟອນແຕ່ງຕົວບົນລົດອະ ດຽວມີຄົນດູຫາງຕູດຟອນອະ ໃຫ້ຟອນແຕ່ງໃນລົດກວ່າ. ດຽວ ລົດຄັນນີ້ເຂົາຈະເຂົ້າຫຼືເຂົາຈະອອກ? ໄຫນ? ເຂົາໜ້າຈະອອກນະ ອອກ. ຄັນນັ້ນເຂົາເຂົ້າ ເຮົາກໍຈອດຕົງນີ້ກ່ອນ. ຫາລົດອະ ປ້າໄມ່ເຈີເລີຍອະ. ນັ້ນໄງ ຄັນນັ້ນມາ. ພີ່ເຟສເດີນໄປໄດ້ໄໝ? ເດີນໄປຮຽກນ້ອງໄດ້ໄໝ? ຢູ່ຕົງ ຮ້ານແມ່ ເດີນໄປໄດ້ໄໝ? ໄດ້. ຫຼົງໄໝເນີ້ຍ? ເຂົ້າໄປຖືກໄໝ? ໄມ່ຫຼົງ. ໄປ ເດີນໄປຊິ ລົງ ເດີນໄປໄດ້ໃຊ່ໄໝ? ໄປ. ດຽວເອົາບົວແມ່ໜ່ອຍ ເອົາ ຕ້ອງເອົາເສື້ອຜ້າໄປໄໝ? ໄມ່ຕ້ອງ. ໂອເຄ. ເອົາໄປໃຫ້ແມ່ປ່ຽນໃຫ້ນ້ອງຢູ່ໂນ່ນນະ ແລ້ວກໍເດີນມາ ພານ້ອງເດີນມາ ໃຫ້ແມ່ມາເດີນມາສົ່ງນະ. ອາປູລໍຢູ່ລົດ ໄປ. ເດີນເຂົ້າໄປນະ ລະວັງລົດນະລູກ. ບໍ່ແມ່ນຫຍັງ ໃຫ້ຫຼານໄປຮັບນ້ອງ ພີ່ນ້ອງເອີຍ. ແປັບໜຶ່ງເດີພີ່ນ້ອງເດີ ແປັບໜຶ່ງເດີ. ໃຫ້ຫຼານໄປຮັບນ້ອງ. ແປັບໜຶ່ງໂທຫາເອື້ອຍໄພກ່ອນ. ບໍ່ແມ່ນຊິມາຮັບຫຼານພີ່ນ້ອງຢູ່ສາຍພັນທ້າຍ ຊິອອກໄປທ່ຽວທະເລບັດນີ້ຫະ ກະຊິລັດເລາະປ່າເລາະດົງໄປລະພີ່ນ້ອງ ອອກໄປທ່ຽວທະເລລະພີ່ນ້ອງບັດນີ້ຫະ. ອອກໄປເສັ້ນນີ້. ກຳລັງວາງແຜນຢູ່ວ່າຊິໄປເສັ້ນໃດ ໃສ່ແວ່ນຕາ. ຈ້າ ຫຼໍ່ມາກຄັກ. ຂອບຄຸນຫຼາຍໆຄ່ະພີ່ນ້ອງຄ່ະ ຂອບຄຸນຫຼາຍໆຈ້າ. ບໍ່ແມ່ນຫຍັງດອກ ຜົມປົກກະຕິອາດຊິບໍ່ໄດ້ໄດນະພີ່ນ້ອງ ອັນນີ້ຂ້ອຍໄດເນີ້ຍ ມັນກໍເລີຍຟູນະ ມັນກໍຕົງ ປົກກະຕິຜົມມັນຊິຫຍິກ ມັນຊິບໍ່ເປັນຊົງ. ວັນຢຸດກໍເລີຍໄດໄດ້ຈັກໜ້ອຍນະ ປ່ອຍຟູປ່ອຍຫຍັງລາງເທື່ອກະບໍ່ຄ່ອຍໄດ້ແຕ່ງຕົງແຕ່ງໂຕພີ່ນ້ອງ. ຊຸມື້ນີ້ກໍຢ່າງທີ່ບອກແຫຼະ ກໍຄຽດແດ່ກັບເລື່ອງງົງເລື່ອງງານ ເຮັດແຕ່ງົງເຮັດແຕ່ງານຫຼາຍຫັ້ນນະ. ກະຄຸຍ ກະຄິດວ່າປີໃໝ່ນີ້ກໍຊິມີເວລາດູແລຕົວເອງຫຼາຍພີ່ນ້ອງ ກໍຊິໄປທຣີດເມັນໜ້າ ແລ້ວກໍຊິໄປດູແລຕົວເອງຄືເກົ່າ ແລ້ວກໍຊິຮັກສາໜ້າຕາຕົວເອງຄືເກົ່າພີ່ນ້ອງ. ຄັນສະໄໝກ່ອນພີ່ນ້ອງ ບໍ່ແມ່ນວ່າຍ້ອນຫຼັງໄປນະ 7-8 ປີທີ່ແລ້ວເນາະ ຂ້ອຍດູແລເຈົ້າຂອງ ຂ້ອຍດູແລແຮງພີ່ນ້ອງ. ຄັນຄືຊຸມື້ນີ້ຂ້ອຍເຮັດ ມາຫັນມາເຮັດຢູທູບແດ່ ມາເຮັດເປັນອັນນີ້ແດ່ນີ້ ກໍຊິດັງຫຼາຍດອກພີ່ນ້ອງ. ບໍ່ແມ່ນວ່າຊົມເຈົ້າຂອງ ເພາະວ່າເປັນຄົນທີ່ດູແລຕົວເອງມາກນະພີ່ນ້ອງ ເລື່ອງໜ້າຕົງໜ້າຕານະ. ສະໄໝຕະກີ້ນີ້ກໍບໍ່ເປັນສອງຮອງໃຜເດີພີ່ນ້ອງ ເລື່ອງໜ້າຕານະ ເລື່ອງຫຸ່ນນະ ກໍສູ້ ກໍສູ້ນະຄະ. ຊິບອກໃຫ້ ດຽວເດີນໃຫ້ເຂົາກ່ອນ ດຽວແປັບໜຶ່ງເດີ ໂທບອກເອື້ອຍໄພ ອັນ ອອກມາສົ່ງຫຼານກ່ອນ. ໂທບອກພີ່ສະໃພ້ມາສົ່ງຫຼານກ່ອນ ໄປສາຍ ໄປກິນຂ້າວຈ້າ. ຊິພາຫຼານໄປກິນຂ້າວຢູ່ທ່ຽວທະເລ ຕອນນີ້ມາຮັບຫຼານຢູ່ໄອ້ສານພັນທ້າຍນໍລະສິງ ກໍຊິໄປກິນຂ້າວພີ່ນ້ອງ ພັກຜ່ອນ. ໂອ້ ຕາມໝໍລຳເມື່ອຍຄັກເມື່ອຍແນ່ພີ່ນ້ອງ. ມື້ນີ້ກໍຖືວ່າເປັນວັນຢຸດພີ່ນ້ອງເອີຍ. ເຂົ້າມາແລ້ວຢ່າລືມກົດໄລ ກົດໄລຂ້ອຍແດ່ພີ່ນ້ອງ ມັນຈະຊິໄດ້ປ່ອຍໃຫ້ເຫັນຫັ້ນນະພີ່ນ້ອງ. ເບິ່ງກ່ອນເດີ ຜູ້ໃດຄືວ່າ ມີຜູ້ໃດຊົມແດ່ເດີ. ຄືນນີ້ໄປບໍ່ນໍ? ຄືນນີ້ 50-50 ນະຄະທຸກຄົນຂາ ຕອບຄອມເມັນກ່ອນຄ່ະ. ໂພດເນາະຍິງ ດູແລສຸຂະພາບແດ່ເດີ. ໂອ້ຍ ແມ່ນຢູ່ເທີ ສັກກະໄປດຸໄປດາດ. ຕອບຍ້ອນຫຼັງເດີພີ່ນ້ອງເດີ. ເມື່ອຄືນບໍ່ໄປຈ້າ. ເມື່ອຄືນນີ້ນັອກຄ່ະພີ່ນ້ອງຂາ. ເມື່ອຄືນນີ້ນັອກຄ່ະທຸກຄົນຂາ. ມາແລ້ວ ມາລະ ຫຼານມາລະ ຫຼານມາແລ້ວພີ່ນ້ອງສອງຄົນ. ມາ ຂຶ້ນມາ ຂຶ້ນມາ ຂຶ້ນມາ. ຂຶ້ນມາພີ່ເຟສ ພີ່ເຟສນັ່ງຫຼັງເຫຣີ? ປິດປະຕູເຂົ້າ. ອາປູຈະໄປທ່ຽວທະເລເຫຣີ? ເອົ້າ ໄມ່ປ່ຽນຊຸດເຫຣີ? ປ່ຽນ ປ່ຽນ. ເຂົາໄມ່ປ່ຽນຊຸດໃຫ້ເຫຣີລູກ? ເອົ້າ ພີ່ເຟສບອກວ່າຈະໃຫ້ປ່ຽນບົນລົດນີ້. ເອົາເຫລອ? ໃຊ່ ປ່ຽນໄປ. ເອົາປ່ຽນເອງ ເອົາປ່ຽນໄປ ພີ່ໄປປ່ຽນຊຸດໃຫ້ນ້ອງໄປ. ເອີ ດູແລກັນໄປ ດຽວກູຂັບລົດນະ. ທະເລເຫລອ? ຮຽນທະເລ. ເອີ ເຊນທະເລ ຫຼານກໍດີພີ່ນ້ອງ. ມາຕະຫຼາດພີ່ນ້ອງເອີຍ ແຕ່ເປັນລູກແມ່ຄ້າກໍຕ້ອງສູ້ ຫຼານກໍດີພີ່ນ້ອງ. ເອີ ວ່າແບບນະ ຄິດເຫັນແຕ່ຕອນເຈົ້າຂອງຍັງນ້ອຍໆນະພີ່ນ້ອງ ພໍ່ແມ່ກໍຂາຍຂອງນັ້ນນະ. ເອີ ເຮົາກໍຄິດເຫັນແຕ່ຕອນເຮົາຫັ້ນນະພີ່ນ້ອງ. ເອີ ຂ້ອຍປະໂຕຜູ້ດຽວເນາະ ອິດສະຫຼະ ຂ້ອຍກໍມີເວລາ ເອົາ ໃຫ້ອ້າຍເຈົ້າຂອງຫາເງິນຫາທອງ ກໍເອື້ອຍພາເຈົ້າຂອງກໍພາຫຼານໄປຫັ້ນນະ. ເອີ ອັນມື້ນີ້ບໍ ມື້ນີ້ຫັ້ນ 50-50 ຄິດວ່າຊິໄປ ຄືເອົາງ່າຍໆ ຄືວັນນີ້ໄມ່ມີການວາງແຜນ ໄປກໍຄືໄປແບບປຸບປັບ. ເອີ ມື້ນີ້ບອກເລີຍ ເພາະວ່າເຂົາເຈົ້າບອກວ່າມັນຊອດແຈ້ງ ມັນດຶກ ໄປແບບ ຖ້າໄປ ໄປແບບໄມ່ມີການວາງແຜນ ແຕ່ຖ້າເກີດວ່າການວາງແຜນແບບ 100% ເລີຍ ຄືວັນທີ 6 ວັນທີ 6 ນີ້ຄື 100% ແລ້ວຕອນນີ້ອະ ຄືໂຄງການອະ ອັນບໍ່ຮູ້ຈັກເນາະ ງານວັນເກີດລູກຊາຍວັນທີ 9 ບັດນີ້ເພິ່ນຊິເປົ່າເຄ້ກ ກໍມື້ໃດໃຈໃຫ້ຢາກໄປນັ້ນ ໃຈຫັ້ນຢາກໄປອັນມື້ເປົ່າເຄ້ກລູກຊາຍຫັ້ນລະ ແຕ່ກໍຍັງບໍ່ໄດ້ຖາມ ດຽວວັນທີ 6 ຊິຖາມ. ເອີ ຈະຖາມພໍ່ເອະເລີຍວ່າເຂົາເປົ່າເຄ້ກວັນໃດ ກໍຢາກໄປນະພີ່ນ້ອງ. ຖ້າເປົ່າເຄ້ກວັນທີ 8 ຢູ່ຂອນແກ່ນກໍຊິໄປ ແຕ່ຖ້າເກີດວ່າເປົ່າວັນທີ 9 ຢູ່ໂຄລາດກໍຢາກໄປນະ ຢາກໄປນະພີ່ນ້ອງ. ເອີ ອີ່ຫຼີ. ໂອ້ຍ ບັດນີ້ ແປັບໜຶ່ງເດີພີ່ນ້ອງເດີ ຂ້ອຍຫຼົງທາງແລ້ວ. ອະໄລອະປູ? ແປັບໜຶ່ງ ຫຼົງທາງພີ່ນ້ອງ. ທຳໄມຫຼົງທາງອີກແລ້ວ? ມັນຕ້ອງໄປຝັ່ງນີ້ໄງລູກ. ແລ້ວໄຫນເຂົາບອກວ່າມາເຂດທະເລ ມັນຕ້ອງໄກໄມ່ໃຊ່ເຫລອ? ໄກຊິ. ຢ່າພູດກັບອາປູເຍີະ ອາປູໄລຟ໌ສົດຢູ່ ດຽວອາປູຫຼົງທາງລູກ. ເອີ ພາຫຼານຫຼົງທາງນະພີ່ນ້ອງ. ຝາກກົດໄລກົດແຊເດີພີ່ນ້ອງເດີ ຜູ້ໃດເຂົ້າມາກໍດີເດີ ຂໍຄວາມຮັກຄວາມເມດຕາດ້ວຍຈ້າ. ແຕ່ງານເອັກມິສແກຣນນະ ຄືໄປວັນແລກ ວັນທີ 2 ວັນທີ 3 ຫັ້ນ ແມ່ຜູ້ໃຫຍ່ນອກ ໄປບໍ່ໄຫວພີ່ນ້ອງເອີຍ ລັດປ່າລັດດົງພີ່ນ້ອງເອີຍ ທາງໄປກໍດີພີ່ນ້ອງ ຊິໄປທຸລຸໃສລະ ພາຫຼານລັດປ່າລັດດົງໄປລະ. ໄອ້ວັນແລກນະ ເຕົ້າຢອງໃສ່ຊຸດອອກມານະ ຫຼໍ່ເດີພີ່ນ້ອງ ຊຸດສີຊົມພູ ຊຸດສູດສີຊົມພູ ຂ້ອຍມັກ. ເອີ ຫຼໍ່ແບບໃສໆ ໜ້າລົງໜ້າຮັກ. ໂຄງການກໍຊິປີໃໝ່ລະພີ່ນ້ອງເອີຍ ງານກໍຈໍ້ໆເຂົ້າມາ ບັດນີ້ຄິວງານນະກະ ໂອ້ຍ ເບິ່ງຢູ່ ກໍຊິໄປໃຫ້ສຸດຢູ່ດອກ. ມື້ນີ້ກໍຄລິບເກົ່າກໍຫາມີເວລາອັບໂຫຼດລົງຈ້າ ຄລິບເກົ່າຫັ້ນ. ເອົາ ພີ່ນ້ອງ ອັນ ເປັນຈັ່ງໃດ ໃສ່ແວ່ນຕາຄືຢູ່ບໍ່ພີ່ນ້ອງ? ຜູ້ໃດເບິ່ງຢູ່ພິມມາບອກແດ່ເລັວ ຄືຢູ່ບໍ່ນີ້? ເອີ ກໍຊິໄດ້ພະຍາຍາມໃສ່ດຸໆນະພີ່ນ້ອງ. ເອີ ຄືຢູ່ບໍ່? ໃສ່ຂຶ້ນຢູ່ບໍ່ພີ່ນ້ອງ? ບໍ່ແມ່ນຄືລິງເດີ. ເອີ ນັ້ນ ຫຼານກໍຄືວ່າເໝືອນລິງເລີຍ ເຂົາວ່າ. ເອີ ດຽວໃສ່ຫຼານລົງລົດແລ້ວນີ້ຈັກໜ່ອຍ. ເອີ ດູດິ ວິ່ງມາດູດິ ວິ່ງມາໄປເຂົ້າປ່າ. ເຂົ້າມາລະກົດໄລກົດແຊແດ່ຈ້າພີ່ນ້ອງ ເຂົ້າມາລະກົດໄລກົດແຊແດ່ຈ້າ. ເອົາ ຄືຢູ່ບໍ່? ເອົາ ກົດໄລມາ ຄືຢູ່ບໍ່? ຄືຈ້າ ວ່າ ເອີ ເອົາ ກົດເຂົ້າມາເບິ່ງດູ ມັນຄືຢູ່ບໍ່ລະ? ມີເຟສເຫຼືອຕົງນັ້ນ. ສົງໄສເປັນເຂົ້າປ່າ ແລ້ວກໍວິ່ງ ແລ້ວກໍວິ່ງຜ່ານປ່າໄປມັ້ງ. ເປັນເກຍປ້າພາມາ. ອັນນີ້ຄືໃຊ້ຄວາມຈຳເລີຍທຸກຄົນ. ອັນນີ້ຄືໃຊ້ຄວາມຈຳເລີຍນະເນີ້ຍ. ຈິງເຫລອ? ນີ້ເຫລອ? ປູວ່າ ແຕ່ວ່າທະເລມີຫຸ່ນຢາງໄໝ? ໄມ່ມີລູກ ມັນເປັນຮ້ານອາຫານ. ມັນເປັນຮ້ານອາຫານ ມັນໄມ່ໃຊ່ທະເລຢ່າງດຽວ. ວັນ ແລ້ວກໍຄົນຮູ້ ອາປູຈະພາໄປທ່ຽວທະເລ. ອ່ະ ສະຫວັດດີຈ້າ ສະຫວັດດີຈ້າ ຄືຢູ່ ເອີ ຫັ້ນລະ ອັນຄອມເມັນ ພາກັນມາຄອມເມັນມາແດ່ວ່າຄືບໍ່ຄື ບໍ່ແມ່ນຫຍັງ ລາງເທື່ອບໍ່ໄດ້ໃສ່ໂດຍກໍບໍ່ໝັ້ນໃຈພີ່ນ້ອງ. ເອີ ຄືຊື້ມາດົນແລ້ວບໍ່ໄດ້ໃສ່ກໍບໍ່ໝັ້ນໃຈເດ້ພີ່ນ້ອງເອີຍ ລາງເທື່ອຫັ້ນ. ເອີ ໂອ້ ຖະໜົນກໍຂຸຂະພີ່ນ້ອງ ກໍຂອບຄຸນຫຼາຍໆເດີ. ອ່ະເດ ຂ່າວດີ ຜູ້ໃດມາທີຫຼັງຫັ້ນ ຜູ້ໃດມາທີຫຼັງຫັ້ນ ຄັນຍັງບໍ່ຮູ້ຫັ້ນວ່າຂ່າວດີຄືຫຍັງ ຈັກໜ້ອຍກໍຊິວ່າຕົວະເຂົ້າມາເບິ່ງ ພິມຫົວໂຄງຫົວຂໍ້ໄປ ແລ້ວແຕ່ຊິພິມ ເພາະວ່າ ຂ່າວດີກໍຄືວ່າ ຊ່ອງປູນາພາເພີນນະ ບົນຢູທູບນະ ຜ່ານເກນແລ້ວ ແລ້ວກໍໄດ້ເງິນໄອ້ຢູທູບລະເດີ ພີ່ນ້ອງເດີ. ກໍເລີຍເຮັດມາໄລຟ໌ສົດຂອບຄຸນພີ່ຂອບຄຸນນ້ອງຈ້າ. ກໍເລີຍມາໄລຟ໌ສົດຂອບຄຸນພີ່ຂອບຄຸນນ້ອງ. ແລ້ວບັດນີ້ຫັ້ນ ໝໍລຳວັນທີ 6 ນີ້ ຢູ່ອັນໝໍຊິດ 2 ນີ້ ຢ່າລືມເດີພີ່ນ້ອງເດີ ສົ່ງໝໍລຳກັບອີສານເດີຈ້າ. ໄປຕຸ້ມໄປໂຮມກັນເດີ. ແຕ່ໝໍຊິດ 2 ນີ້ຄືມາທຸກຄັ້ງນີ້ ຄືປະທັບໃຈທຸກຄັ້ງທຸກຄົນ. ຄົນຫຼາຍ ຄົນໃຫ້ກຳລັງໃຈຫຼາຍຢູ່ໝໍຊິດ 2 ອະ. ດີໃຈນຳເດີຈ້າ ຂອບຄຸນຫຼາຍໆ. ກະລະ ເຂົາເຈົ້າວ່າເຂົ້າມາຂອບຄຸນພີ່ຂອບຄຸນນ້ອງ ບໍ່ມີພີ່ນົງພີ່ນ້ອງຄອຍຕິດຕາມ ບໍ່ຄອຍຊັບພອດ ກະບໍ່ມີຊຸມື້ນີ້ດອກພີ່ນ້ອງເອີຍ. ກະຍ້ອນຄວາມຮັກຄວາມແພງຄວາມເອັນດູຈາກພີ່ຈາກນ້ອງຫັ້ນແຫຼະ. ແມ່ຜູ້ໃຫຍ່ປູນາກໍເຄີຍບອກຢູ່ຕະຫຼອດເວລາເລີຍວ່າ ປາຍນິ້ວຊີ້ຂອງພີ່ຂອງນ້ອງນີ້ ໃຫ້ມັນຊີ້ໄມ້ເປັນໄມ້ ຊີ້ນົກເປັນນົກ ສາມາດສົ່ງເສີມໃຫ້ຄົນເຮົາປະສົບຜົນສຳເລັດໄດ້ດ້ວຍປາຍນິ້ວຊີ້ນິ້ວດຽວນະຄະທຸກຄົນຂາ. ເພາະສະນັ້ນກະ ພໍ່ແມ່ພີ່ນ້ອງຜູ້ໃດທີ່ເບິ່ງ ທີ່ເຫັນຄລິບກັບປາຍນິ້ວຊີ້ນີ້ ກໍກົດໄລກົດແຊໂລດພີ່ນ້ອງ. ຄົນໄທນຳກັນຊ່ອຍເຫຼືອກັນພີ່ນ້ອງເອີຍ. ເຮັດຈັ່ງໃດກໍໄດ້ເສຍເວລາເຂົ້າມາເບິ່ງ ແລ້ວກໍກົດໄລກົດແຊໃຫ້ເຂົາເຈົ້າແດ່ ບໍ່ວ່າຊ່ອງໃດເດີພີ່ນ້ອງເດີ. ຖ້າແມ່ນພໍ່ແມ່ພີ່ນ້ອງເຫັນກໍດີ. ໂອ້ ມັນກໍຕັດແປັບດຽວເອງນີ້ນາ. ເນີ້ຍ ເຖິງຖະໜົນ ກໍຕັດແປັບດຽວນະ. ກະຍ້ອນປາຍນິ້ວຊີ້ຂອງພີ່ຂອງນ້ອງຫັ້ນລະ ເຮັດໃຫ້ຈັ່ງມີປະສົບຜົນສຳເລັດທຸກຊຸມື້ນີ້. ບັດທີນີ້ຫັ້ນ ຊິບອກໃຫ້ພີ່ນ້ອງເອີຍ ຄັນຮູ້ຈັກວ່າໂຕເລກເຂົ້າເລັວ ໂຕຍອດເງິນເຂົ້າເລັວ ກໍຊິໄດ້ 0880 ຢູ່ດອກພີ່ນ້ອງ. ບໍ່ແມ່ນຫຍັງ ເພາະມັນຍອດເງິນທີ່ເຂົ້າເນາະພີ່ນ້ອງເນາະ ກໍຖືວ່າເປັນເງິນບໍ່ຫຼາຍກໍຢ່າມັນດອກ ພໍໄດ້ຄ່ານ້ຳມູກນ້ຳມັນເນາະ. ເພາະວ່າທຳມານະປະມານ 8 ເດືອນ 9 ເດືອນທຸກຄົນ ເງິນກ້ອນແລກຈັ່ງເຂົ້ານະ ຄືຄວາມທຸ່ມເທນະ 8 ເດືອນ 9 ເດືອນ ເງິນຢູທູບເຖິງເຂົ້າມານະ ເປັນຍອດເງິນນະ 10,088 ບາດ. ຄັນແມ່ນອັນຮູ້ທັນກ່ອນກໍຊິໄດ້ 0880. ຮູ້ຊະ ເງິນເຂົ້າມາຕັ້ງແຕ່ວັນທີ 23 ແຕ່ບໍ່ໄດ້ໄປເຊັກເບິ່ງຫັ້ນນະພີ່ນ້ອງ. ຕອນນີ້ກຳລັງຈະເດີນທາງໄປກິນຂ້າວນະຈ້າທຸກຄົນຂາ. ທ່ຽວທະເລຄືເກົ່າພີ່ນ້ອງ ໝ່ອງເກົ່າ ມັກກິນອາຫານທະເລ. ມື້ນີ້ກໍຊິບໍ່ກິນປູດອກ ມື້ນີ້ຫັ້ນ ເພາະວ່າກິນຄົນດຽວມັນຊິກິນບໍ່ໝົດ ຊິກິນຕົ້ມຍຳຫົວປາເກົາ ແລ້ວກໍຈະກິນໄອ້ປາໝຶກຍ່າງ ໝຶກກະດອງຍ່າງ ແລ້ວກໍຊິສັ່ງເຂົ້າຜັດໃຫ້ຫຼານ ເທົ່ານີ້ລະພີ່ນ້ອງ. ກິນສອງຢ່າງ ສາມຢ່າງພໍ. ມາສາມຄົນ ຫຼານຢາກກິນເຂົ້າຜັດ ເຂົ້າຜັດອ້າຍກໍອາດຈະສັ່ງຈານໃຫຍ່ມາ ສັ່ງຈານກາງໃຫ້ຫຼານກິນ ເພາະວ່າຫຼານມັນຊອບທານເຂົ້າຜັດນະ. ມື້ນີ້ເອົາບັກໂຕແສບມານຳ ຢ້ານມັນໄຫ້. ຫຼານຜູ້ນ້ອຍ ຢ້ານມັນໄຫ້ພີ່ນ້ອງ ກໍເລີຍໄປຮັບມານຳ ຫາດື້ໆດອກ. ເມື່ອກີ້ງຽບກິບເລີຍນະຟອນ ງຽບກິບເລີຍ. ກໍຍັງວ່າດີໃຈຫຼາຍພີ່ນ້ອງ ຂ້ອຍກໍເລີຍມາໄລຟສົດເລົ່າສູ່ພີ່ສູ່ນ້ອງຟັງ ໃຫ້ພີ່ໃຫ້ນ້ອງນີ້ເຫັນຫັ້ນນະວ່າ ຄວາມຮັກຄວາມເອັນດູຂອງພີ່ນ້ອງພີ່ນ້ອງນີ້ບໍ່ສູນເປົ່າເດີ. ໃຜທີ່ກົດໄລກົດແຊໃຫ້ແມ່ຜູ້ໃຫຍ່ນີ້ບໍ່ສູນເປົ່າໄດ້ລະ. ຂ້ອຍກໍຂໍໃຫ້ບຸນກຸສົນທີ່ພວກເຈົ້ານີ້ຮັກແພງຂ້ອຍນີ້ ຍ້ອນກັບຄືນພວກເຈົ້າເປັນຮ້ອຍເທົ່າພັນເທົ່າເດີພີ່ນ້ອງເດີ. ຜູ້ໃດກົດຕິດຕາມຂ້ອຍ ຜູ້ໃດຮັກແພງຂ້ອຍກໍດີ. ໄປທາງໃດກໍໃຫ້ແຕ່ຄົນຮັກຄົນແພງຄົນເອັນດູພວກເຈົ້າຄືກັນ. ກໍເລີຍມາໄລຟສົດ ກໍເລີຍ ເອົ້າ ງຽບຫາຍຫຼາຍ ຈັກໜ້ອຍພີ່ນ້ອງພີ່ນ້ອງກໍຊິຄິດຮອດຫັ້ນນະ. ກໍມາໄລຟສົງໄລຟສົດແຫຼະ. ນີ້ລັດປ່າລັດດົງພີ່ນ້ອງເອີຍ ບ້ານຂ້ອຍຢູ່ແຖວສະໝຸດສາຄອນ. ຕອນນີ້ຢູ່ສະໝຸດສາຄອນຈ້າ ແລ້ວຢູ່ແຖວຊົມວິວປາໂລມາ ຕອນນີ້ນະ ແຖວທຽນທະເລຈ້າພີ່ນ້ອງຈ້າ. ເຮັດຈັ່ງໃດ ຄິດເອົາໃຈເອົາ ຢູ່ສະໝຸດສາຄອນພຸ້ນ ແລ່ນໄປເບິ່ງໝໍລຳຮອດອັນກຸງເທບ ໂຊດີຊົງໂຊດີຊີ ຄິດເອົາເກັ່ງບໍ່ ໃຈເອົາບໍ່. ບາງປະກົງມື້ນີ້ກໍຈັກ ຢ່າໃຫ້ໄດ້ມີພະລັງ ມື້ນີ້ບາງປະກົງນີ້ກໍບໍ່ແນ່ ອາດຊິໄປ ເພາະວ່າບາງປະກົງນະມັນສອດແຈ້ງ ເຮົາໄມ່ຕ້ອງລີບ ເຮົາໄປດຶກໆໄດ້ນະ. ເຂົາວ່າຕີ 4 ບໍ? ຮົາໄປຮອດພຸ້ນ 4 ທຸ່ມ 5 ທຸ່ມກໍໄດ້ ບໍ່ຕ້ອງຟ້າວໄປພີ່ນ້ອງ. ໄປຖ່າຍຄລິບຕອນຕະຫຼົກ ໄປຖ່າຍຄລິບຕອນນັ້ນຕອນນີ້ມາໃຫ້ພີ່ໃຫ້ນ້ອງເບິ່ງຫັ້ນນະ. ຝາກພີ່ຝາກນ້ອງເປັນກຳລັງໃຈໃຫ້ແດ່ ຜູ້ໃດເຂົ້າມາກໍດີ ກົດໄລກົດແຊເດີ. ຜູ້ໃດເຂົ້າມົງເຂົ້າມາ ບໍ່ມີເວລາເບິ່ງຂ້ອຍ ໃຫ້ກໍກົດໄລຂ້ອຍ ພີ່ນ້ອງເອີຍ ກົດໄລແລ້ວກໍຈັ່ງອອກໄປ ໄປເຮັດວຽກເຮັດງານ ກໍເຂົ້າໃຈຢູ່ ເພາະວ່າທຸກຄົນມີພາລະໜ້າທີ່ຂອງຕົວເອງຫັ້ນນະ ຊິມາຄອຍຈະກົດໄລກົດແຊເຮົາຢູ່ ມັນກໍບໍ່ແມ່ນເນາະ ພີ່ນ້ອງເນາະ. ກໍລັດປ່າລັດດົງໄປຫາກິນເຂົ້າກິນປາ ພີ່ນ້ອງເອີຍ. ແຕ່ທີ່ນີ້ນະ ບອກເລີຍເນາະ ອາຫານທະເລຖືກມາກ. ຖ້າເກີດວ່າໃຄຢູ່ແຖວໂຊນ ກທມ ນະຄະທຸກຄົນຂາ ລາບໍ່ຢາກອອກໄປກິນໄກ ລະແວກນີ້ ອອກມາຫາກິນຢູ່ແຖວແທ່ນທຽນທະເລເລີຍ ອາຫານຖືກ. ແລ້ວມັນມີຢູ່ຮ້ານໜຶ່ງນະ ຖືກມາກ ແຕ່ບໍ່ບອກຊື່ດອກ ເຂົາເຈົ້າບໍ່ໄດ້ຈ້າງໂປຣໂມດ. ມີຮ້ານປະຈຳ ພີ່ນ້ອງເອີຍ ຜູ້ໃດຢາກຮູ້ກໍທັກມາອ່ານຂໍ້ຄວາມສ່ວນຕົວເອົາເດີ ຊິບອກໃຫ້ວ່າຮ້ານໃດຖືກ. ປູກໍຖືກ ກຸ້ງກໍຖືກທຸກຄົນ ແຕ່ຖ້າໄປກິນຮ້ານອື່ນນະ ໂອ້ຍ ໂລເປັນພັນເດີ. ເຄີຍໄປກິນແລ້ວທຸກຄົນ ໄປກິນທີ່ຮ້ານອື່ນນະ ປູມ້ານະໂລລະ 1200 ຂ້ອຍມາກິນຢູ່ຮ້ານນີ້ໂລລະ 650 ຂ້ອຍເສຍດາຍເງິນຢາກຕາຍມື້ນັ້ນ. ໂອ້ຍ ວ່າ ຂະໜາດເທົ່າກັນທຸກຄົນ. ປູມ້າ 1200 ຮ້ານອື່ນນະ ຮ້ານນີ້ 650 ໄມ່ເກີນ 700. ອາ ກຸ້ງບັດນີ້ຫັ້ນ ໂຕທໍ່ກັນ ໄປກິນຢູ່ຮ້ານອື່ນເທົ່າໃດພີ່ນ້ອງ? ໂລລະ 1200 ຢູ່ນີ້ 650 ຫາ ອະລ່ອຍດ້ວຍ. ຮ້ານປະຈຳຂ້ອຍ ຮ້ານນີ້ຫັ້ນ ຖ້າເກີດວ່າ ເປັນຫຍັງ ປູນາ ເຈົ້າຄືຮູ້ຈັກວ່າຮ້ານນີ້ຖືກກວ່າໝູ່? ກິນໝົດສູ່ຮ້ານແລ້ວພີ່ນ້ອງ ໃນທຽນທະເລຫັ້ນ ສະໄໝອັນ 10 ປີທີ່ແລ້ວເນາະ 7-8 ປີທີ່ແລ້ວ ມີຄົບກັບກິກຢູ່ເນາະ ມີກິກຢູ່ ກໍຊິພາກັນອອກມາກິນເຂົ້າທຸກອາທິດ ທຸກອາທິດ ແລ້ວກໍຮູ້ຈັກໝົດແຫຼະ ຮ້ານອາຫານນະ ວ່າຮ້ານໃດຖືກ ຮ້ານໃດແພງ ຮູ້ຈັກໝົດ. ດູຊິລູກ ມັນເປັນຕະຫຼາດລະເດ້ ໝ່ອງນີ້ກໍຈະເລີນລະພີ່ນ້ອງນີ້. ມັນເປັນຕະຫຼາດ ຕົງຈຸດທີ່ວ່ານັ່ງເຮືອອອກໄປທານຂ້າວຢູ່ຕົງປ່າຊາຍເລນນັ້ນນະ ແຕ່ຂ້ອຍບໍ່ພາຫຼານໄປດອກ ມັນອັນຕະລາຍ. ມັນເປັນຕະຫຼາດເຫ ລອ? ໃຊ່ຄັບ. ຂ້ອຍຮູ້ຈັກໝົດ ຮ້ານໃດຖືກ ຂ້ອຍໄປກິນເກືອບທຸກຮ້ານແລ້ວພີ່ນ້ອງ ໃນທຽນທະເລຫະ. ແຕ່ຮ້ານນີ້ຄືອາຫານອະລ່ອຍ ແລ້ວຕົ້ມຍຳຫົວປາເກົາເຂົານີ້ຄືເລີດ ລົດຊາດເຂັ້ມຂຸ້ນ ແລ້ວແບບຫົວມັນຈະເນື້ອ ໜັງມັນຈະໜຶບໆໆໆໆ ຫັ້ນນະ ໂອ້ຍ ອະລ່ອຍທຸກຄົນຂາ. ຂ້ອຍຫາມັກກິນຕົ້ມຍຳຫົວປາເກົາ ແລ້ວກໍຕົ້ມຍຳໄອ້ພຸງປານະ ແຕ່ຂ້ອຍມັກກິນນ້ຳຂຸ້ນ ກໍຊິສວນກະແສກັນກັບກິກຂ້ອຍແດ່ ສະໄໝແຕ່ກີ້ກິກຂ້ອຍມັກກິນນ້ຳໃສ ຂ້ອຍມັກກິນນ້ຳຂຸ້ນ. ແຕ່ຊຸມື້ນີ້ໂສດເດີຄ່າ ບໍ່ມີກິກເດີຄ່າ ໂສດລະຄ່າ ຊຸມື້ນີ້ຫາ. ຄັນບໍ່ໂສດນີ້ໄປເບິ່ງໝໍລຳບໍ່ໄດ້ປານນີ້ດອກພີ່ນ້ອງເອີຍ ໂສດຊຸມື້ນີ້ຫາ. ສະໄໝແຕ່ກີ້ຫາບໍ່ໂສດຄ່າ ສະໄໝແຕ່ກີ້ຫັ້ນ ສອງຄົນສາມຄົນພີ່ນ້ອງ ຊຸມື້ນີ້ຫັ້ນບໍ່ມີຈັກຄົນ. ເຮັດແນວໃດ ໂສດແລ້ວຊຸມື້ນີ້ຫັ້ນ. ເສັ້ນພະລາມ 2 ຕ້ອງຕັດອອກໄປເສັ້ນພະລາມ 2 ທຽນທະເລທາງລັດ. ນັກທ່ອງທ່ຽວກໍອອກມາທ່ຽວຫຼາຍເດ້ພີ່ນ້ອງ ໂຊນນີ້ຫັ້ນ ເຖິງແມ້ວ່າຈະຢູ່ໂຊນດ້ານນອກ ແຕ່ນັກທ່ອງທ່ຽວເຂົາອອກມາທ່ຽວເຍອະ. ດຽວເຮົາກັບດ້ານນີ້ເໝືອນເດີມເນາະພີ່ເຟສເນາະ. ອາປູຈະໄດ້ຊົມວິວໄປດ້ວຍ ຄືຂັບລົດມາແລ້ວມາເຫັນບັນຍາກາດແບບນີ້ ມັນສະບາຍຕາພີ່ນ້ອງ. ເຮົາໃຊ້ແຕ່ຊີວິດຢູ່ໃນກຸງເທບຫຼາຍ ເມືອງປ່າອີສຸ ກິນອາຫານໄງ ກໍໄປກິນ ໄປກິນ. ຄືບາງທີເຮົາໃຊ້ຊີວິດຢູ່ໃນແບບກຸງເທບເຍີະໆ ແລ້ວແບບພໍມາເຫັນສະພາບແບບນີ້ ແບບນີ້ ເຫັນນັກທ່ອງທ່ຽວອອກມາແບບນີ້ ບັນຍາກາດພາຍນອກແບບນີ້ ມັນຄັກພີ່ນ້ອງ ມັນສະບາຍຫູສະບາຍຕາ. ແລ້ວເຮົາກໍຢູ່ໃນທຳມະຊາດ ປ່າຊາຍລົງ ປ່າຊາຍເລນຈັ່ງຊີ້ ໂອ້ຍ ເລີດຄ່າ ທຸກຄົນຄ່າ. ແຕ່ວັນທີ 6 ນີ້ເດີ ປະຊາສຳພັນເດີພີ່ນ້ອງເດີ ວັນທີ 6 ນີ້ ຂ້ອຍຢາກໃຫ້ພີ່ໃຫ້ນ້ອງທຸກຄົນນະ ຜູ້ໃດຢູ່ໃນ ກທມ ນະ ໄປໃຫ້ກຳລັງໃຈ ສົ່ງໝໍລຳນີ້ກັບອີສານພີ່ນ້ອງ. ວັນທີ 6 ມັນຕົງກັບວັນອະໄລອະ? ແຕ່ງານໄອ້ໝໍລຳທີເອັກກັບມິສແກຣນນະ ແຕ່ລະວົງນະ ຂ້ອຍກໍຊິໄປເບິ່ງຢູ່ປະຖົມນະ ຂ້ອຍຈະໄປເບິ່ງແອດດີ້ທັນເດີ ວ່າໂຕຈິງເພິ່ນເປັນແນວໃດ. ພວກໝ່ຳເພິ່ນທີ່ວ່າໃສ່ຊຸດໄອ້ສະໄປເດີແມນນະ ເພິ່ນເຫາະເຫີນອອກມານະ ເພິ່ນຍັດຫຼືບໍ່ຍັດຫັ້ນນະ. ແມ່ຜູ້ໃຫຍ່ຢາກໄປເບິ່ງຫັ້ນນະ. ຄືມີຄົນແຊລົງຫຼາຍແທ້ນະພີ່ນ້ອງ. ກໍເລີຍວ່າລອງໄປເບິ່ງເບິ່ງຕຸວ່າ ປະຖົມ ຊິໄປເບິ່ງຄັ້ງແລກຂອງປີເລີຍນີ້. ບອກພີ່ບອກນ້ອງໄວ້ເລີຍເດີ ຈັ່ງໃດຜູ້ທຸກຄົນຊິຕົກໃຈ. ຕັ້ງໃຈໄປເບິ່ງປະຖົມບັນເທີງສິນທີ 11 ກັບມິສແກນນີ້ ຊິໄປເບິ່ງອັນທັນເດີ ແອດດີ້ທັນເດີນະ ຈັກໄປເບິ່ງວ່າຊິເປັນແບບໃດຫັ້ນນະ. ຢາກຮູ້ຫັ້ນນະ ມັນຈິງຫຼືບໍ່ຈິງ ອັນພວກໝ່ຳນີ້ ຄືອຸລູນອຸລູນແທ້ ອັນເພິ່ນເຫາະອອກມາຫັ້ນນະ. ຫັ້ນອີ່ຫຼີຕົວະ ຕ້ອງໄປພິສູດທີ່ໜ້າງານຄ່ະທຸກຄົນຄ່ະ. ແມ່ຜູ້ໃຫຍ່ຄາໃຈຫຍັງ ແມ່ຜູ້ໃຫຍ່ພິສູດໜ້າງານເລີຍ. ແຕ່ຕອນນີ້ນະ ຊິປະຊາສຳພັນບອກພີ່ບອກນ້ອງເດີ ແມ່ຜູ້ໃຫຍ່ໃຫ້ໄປນັ່ງສັງເກດເບິ່ງແລ້ວ ຄືໄປດູແລ້ວດູອີກ ດູແລ້ວດູອີກເດີ ອັນໃນວົງລະບຽບວາທະສິນນະພີ່ນ້ອງ. ບັດນີ້ຫັ້ນຜູ້ເຂົ້າຕາກຳມະການ ຂ້ອຍມັກສຽງຮ້ອງເພງລາວ ຂ້ອຍມັກການຮ້ອງເພງລາວຫັ້ນ. ພະເອກແພັດ ພີລະພັດຫັ້ນ ແພັດຫັ້ນນະ ສຽງດີພີ່ນ້ອງ ແລ້ວກໍໃສ່ຊຸດເພັດກໍຂຶ້ນຢູ່ ກໍໜ້າຮັກຢູ່. ຂ້ອຍໄປເບິ່ງ ຂ້ອຍກໍຫາຖ່າຍຮູບກັບລາວເທື່ອແຫຼະ ຂ້ອຍກໍສັງເກດເບິ່ງ ຂ້ອຍກໍ ໂອ້ຍ ອັນນີ້ຄືຮ້ອງເພງມ່ວນແທ້ ອັນນະ ໃສ່ຊຸດເພັດກໍຄືດູດີ ຄືກໍຕາຮັກຢູ່ຫັ້ນນະ ແພັດນະເນາະແມ່. ຂ້ອຍກໍເລີຍໄປຖ່າຍຄລິບລາວ ຂ້ອຍກໍເລີຍພະຍາຍາມ ຕອນນີ້ຄືກຳລັງລົງຄລິບລາວໃຫ້ພີ່ໃຫ້ນ້ອງເບິ່ງນຳຫັ້ນນະ ຊື່ນຊົມເຖິງຄວາມສາມາດລາວນຳຫັ້ນນະ ແພັດ ພີລະພັດ ອັນນະ ລະບຽບຫັ້ນນະ ໜ້າຮັກຢູ່. ອັນນີ້ກໍດີ ຝາກພີ່ຝາກນ້ອງມາແດ່ເດີ. ຕໍ່ໄປກໍຊິເຫັນຊ່ອງແມ່ຜູ້ໃຫຍ່ລົງຄລິບອັນນີ້ຫຼາຍໆລະບັດນີ້ຫັ້ນ. ກັບອີກຄົນໜຶ່ງທີ່ແມ່ຜູ້ໃຫຍ່ເບິ່ງ ແມ່ຜູ້ໃຫຍ່ຊິຖ່າຍຄລິບເພິ່ນລົງໃຫ້ພີ່ໃຫ້ນ້ອງເບິ່ງ ຄື ອັບ ທະນາກອນ ແລ້ວກໍ ຟອສ ສິດທິໄຊ. ແຕ່ ອັບ ທະນາກອນນະ ກໍຊິໄດ້ຄລິບຫຼາຍເດີ ເພາະ ອັບ ທະນາກອນນີ້ເຕັ້ນດ້ວຍ ຮ້ອງເພງດ້ວຍລະເນາະ ໜ້າຮັກເດີ ອັບນີ້ ອະນາຄົດກໍໄກພີ່ນ້ອງ. ແຕ່ພູດເຖິງວ່າແພັດ ພີລະພັດນີ້ຄືສຽງດີມາກທຸກຄົນ ລຳກໍດີ ຮ້ອງກໍດີພີ່ນ້ອງເອີຍ. ໃສ່ຊຸດເພັດອອກມາກໍຫຼໍ່ຢູ່ພີ່ນ້ອງ. ຫັ້ນ ເຮັດຈັ່ງໃດ ຄືການທີ່ໃຄໄດ້ລົງຊ່ອງແມ່ຜູ້ໃຫຍ່ນີ້ ຄືບໍ່ແມ່ນວ່າສຸ່ມສີ່ສຸ່ມຫ້າຊິໄດ້ລົງເດີ ອັນນີ້ບອກໄວ້ເລີຍເດີ. ສິລະປິນນັກຮ້ອງ ສ່ຳໃດສ່ຳໜຶ່ງແມ່ຜູ້ໃຫຍ່ຊິຖ່າຍຮູບແລ້ວເອົາມາລົງໃຫ້ນີ້ກໍບໍ່ແມ່ນວ່າຊິເອົາມາລົງງ່າຍໆເດ້ພີ່ນ້ອງ ຄືດູດ້ວຍນະວ່າ ແບບ ຄືຈະເປັນຄົນທີ່ລົງອະໄລທີ່ຕົວເອງຊອບຫັ້ນນະ ຖ້າມັນ ຝາກພີ່ຝາກນ້ອງໄວ້ນຳແດ່ ໃຄຫິວເຂົ້າແລ້ວຢູ່ມື້ຄືນ ຫຼານຈະຫິວເຂົ້າແລ້ວພີ່ນ້ອງ ກຳລັງຂັບລົດໄປລັດປ່າລັດດົງ ເຫັນບໍ່ພີ່ນ້ອງ ຂ້າງທາງມີແຕ່ປ່າມີແຕ່ດົງ ເຂົ້າປ່າເຂົ້າດົງ ມີແຕ່ຮູ ດູດິ. ໂອ້ ໝາກທຸລຽນ ຊິຊື້ໝາກທຸລຽນສູ່ອ້າຍກິນກ່ອນ ອ້າຍກໍອ້າຍຂີ້ງົກ ຢາກກິນນະບໍ່ຊື້ດອກ ຄັນເຮົາຊື້ໃຫ້ກິນໃຫ້ ໂອ້ ກິນດີປານຫຍັງ. ຄົນເງິນນະມີຫຼາຍກວ່າເຮົາພີ່ນ້ອງ ເຮົາບໍ່ຊື້ໄດ໋. ປ້າປ້າໃຄຂີ້ງົກ ປ້າປ້າ ປ້າປ້າໃຄຂີ້ງົກ ປ້າປ້າຟ້ອນກັບເຟສລະຂີ້ງົກ ໄມ່ໃຊ່ ອາປ້າຄົນດຽວ. ຂໍກຳລັງໃຈເດີ ເຂົ້າມາລະຂໍກຳລັງໃຈຈາກພີ່ຈາກນ້ອງເດີ ກົດໄລກົດແຊເດີຈ້າ. ເມື່ອຍພີ່ນ້ອງເອີຍ ໄປຫຼາຍກະເມື່ອຍ ຊິມາຊາດແບັດກ່ອນ ລະກະດຽວທານຂ້າວເສັດປຸບ ລະກະຊິມາກິນຄາເຟຢູ່ກາງປ່າກັບຫຼານ ແຕ່ມັນມີຫຼາຍຄາເຟຢູ່ຕົງລິມທາງອອກໄປ ແຕ່ຊິມາທາງປ່າທາງດົງເອົາພີ່ນ້ອງ ຢາກກິນທຳມະຊາດ ຢາກດູດດື່ມທຳມະຊາດ. ພີ່ນ້ອງ ພີ່ນ້ອງເອີຍ ບັດນີ້ແມ່ຜູ້ໃຫຍ່ກໍຊິໄດ້ເດີນທາງຮອດຮ້ານອາຫານແລ້ວ ແມ່ຜູ້ໃຫຍ່ກໍຂອບຄຸນພີ່ຂອບຄຸນນ້ອງເດີ ສຳລັບໄລຟ໌ນີ້ກໍຂໍຈົບໄລຟ໌ໄວ້ພຽງເທົ່ານີ້ເດີພີ່ນ້ອງເດີ ຂອບມຸກຂອບໃຈຫຼາຍໆທີ່ພາກັນເຂົ້າມາຕິດຕາມມາເບິ່ງເດີ. ແມ່ຜູ້ໃຫຍ່ກະຂອບພະຄຸນຢ່າງຍິ່ງພີ່ນ້ອງ ຂອບຄຸນຈາກໃຈທີ່ພີ່ໆນ້ອງເຂົ້າມາກົດຕິດຕາມ ມາໃຫ້ການດູແລ ມາໃຫ້ການຄວາມຮັກ ຄວາມເມດຕາ ແລະ ຄວາມເອັນດູ ຈາກເດັກໆຄົນໜຶ່ງນະຄະທຸກຄົນຂາ. ແມ່ຜູ້ໃຫຍ່ກໍຂໍສັນຍາວ່າ ຈະພະຍາຍາມທຳຄອນເທັນດີໆ ແລະ ມີປະໂຫຍດ ແລ້ວກະເພື່ອມາໃຫ້ພີ່ນ້ອງເບິ່ງເດີ. ແມ່ຜູ້ໃຫຍ່ກໍຂໍສັນຍາວ່າຈະພະຍາຍາມພັດທະນາ ແລ້ວກໍອັບໂຫຼດຄລິບທີ່ມີຄຸນນະພາບໃຫ້ພີ່ໃຫ້ນ້ອງເບິ່ງ ແລ້ວກໍສ້າງຄວາມບັນທົງບັນເທີງ ແລ້ວກໍອາດຈະໄປຕາມໄປດ້ວຍຊີວິດຂອງຕົວເອງດ້ວຍ ທຸກຄົນເລົ່າເລື່ອງຊີວິດຂອງຕົວເອງໃຫ້ພີ່ໃຫ້ນ້ອງຟັງນຳເດີ. ສຳລັບໄລຟ໌ນີ້ແມ່ຜູ້ໃຫຍ່ກໍຂໍຈົບໄລຟ໌ໄວ້ພຽງນີ້ຄ່ະ ແລ້ວເຈີກັນໃໝ່ນະຄະທຸກຄົນຂາ ສະຫວັດດີຄ່ະ.